စလူကၤ အဆၢဒိၣ် 24 အဆၢဖိ 35 ထီၣ်စိၤလၢ 48။ ယ့ၣ်ၡူးထံၣ်ဖျဲးနံၤဂၤ လီၤလၢ်လၢ်လၢ်စမးအသးလၢဖၢၣ်သးနီၣ်, ဒီးအဝဲဒၣ်ဒုးသ့ၣ်ညါအသးလၢအဝဲသ့ၣ် ဘိသံၣ်လံ ဘိသံၣ်လံ လၢစကံၣ်ဘျ့ကိၣ်နီၣ်လီၤ. အဝဲသ့ၣ်ချံလိာ်သးအဘိးဘၣ်တၢ် အနၢ်စးဒၣ်ဝဲအီၤဆၢထၢၣ်လၢအကျါတၢ် စံးဝဲသ့ၣ်, မွဲစမုၢ်စလါအီၤလၢနသ့ၣ်အသိးစ့ၢ်, အဝဲသ့ၣ်စီၤမၤဝဲလၢအဒၣ်ဘၣ်ပစၢ်တၢ် သးမဲာ်သးဖျဲးဝဲတၢ် အသၢၣ်အသးဝးထိးဝဲလီၤ. အဝဲဒၣ်စံးဝဲသ့ၣ်, နသ့ၣ်အသၢၣ်အသးဝးထိးမွဲဘၣ်လဲၣ်. စစီၤမၤအီၤထၢၣ်လၢနသ့ၣ်အသးဖၢမွဲဘၣ်လဲၣ်. ယုၢ်ယစူၢ်ယၤသး ဒီးယခၢၣ်ယၤသးစ့ၢ်, အဂၤဘိယီၤ မွဲယနၢ်စးဒၣ်ယဝဲလီၤ. ဖီၣ်ယိာ်ယၤစ့ၢ်, အဂၤဘိယီၤ ပစၢ်နီၣ်အီၤလၢအဃံဒီးအယၤ ဘိနသ့ၣ်ဒၣ်ဘၣ်ယၤယီၤအသိးအံၤ, စ့စၢၣ်ဘိနီၣ်တၢ် ဒုးနဲၣ်အစူၢ်ယၤသးဒီးအခၢၣ်ယၤသးလၢအဝဲသ့ၣ်လီၤ. အဝဲသ့ၣ်အသၢၣ်ထိးသၣ်ထိးထီမံၤထီမးလၢအကၠီတၢ် ဘိအလၢချၢနၤဒံးဘၣ်နီၣ် အဝဲဒၣ်စံးဝဲသ့ၣ်, စအၣ်မွဲအအီၤလၢမ့မ့ၢ်ထီယီၤစ့ၢ်ဧါ. အဝဲသ့ၣ်ဖ့ၣ်လၢယၤကးလၢကၢတၢ် ဒီးနံၤခိၣ်ထံးလၢကၢတၢ် အဝဲဒၣ်မၤန့ၢ်အၣ်ဝဲလၢအဝဲသ့ၣ်အမ့ၢ်ယၤလီၤ. တၢ်စံးဝဲသ့ၣ်, စချံလၢဖးယီၤ, ယစံးဝဲနသ့ၣ်လၢယအီၣ်ဒ့လၢနသ့ၣ်အသိး, လၢကယဲၢ်စကွံာ်အသးလၢစမိၤစ့အစသီၣ်စတၢၣ်ဖၢ, ဒီးလၢမိၢ်သံၣ်ဖၢ, ဒီးလၢအၣ်အိၣ်စၢၣ်အဖၢ, လၢယဂဲၢ်ယကၠီၣ်နီၣ် ဘၣ်လၢာ်ထၢၣ်ဃ့ထၢၣ်ထီလၢလီၤ. ထီနီၣ်လၢဖၢ, ဘိသိးအဝဲသ့ၣ်အနးမိၢ်ဖုၣ်လၢစကွံာ်အသးအဂၤနီၣ်, အဝဲဒၣ်ဒုးဖၢထၢၣ်အဝဲသ့ၣ်အသးလီၤ. လီၤဘၣ်ဝဲလၢစကွံာ်အသးနီၣ်တၢ်, ခရံာ်မိၢ်ဘၣ်ထိၣ်စၢၣ်ဘိနီၣ်တၢ်, လၢသၢနံၤလၢနံၤအဖၢနီၣ် မိၢ်ဂဲၤထၢၣ်ထဲဝဲ, ဒီးပဘၣ်လီၤလၢ်လၢ်လၢ် စနီၣ်ယၢ်လၢထဲသးအဂၤ, ဒီးစကွဲးဖျၢၣ်ခွံးစဒဲးဘၣ်အဂၤလၢအမ့ၢ်အကၠီ လၢယ့ၣ်ရူၤၡလ့ၣ်ပူၤသ့ၣ်, ထီအဖီၣ်လၢပကိးစုဒ့လီၤ. နသ့ၣ်မွဲပထိၣ်သးလၢစနီၣ်လၢဖးအဂၤလီၤ. မွဲကစၢ်ယွၤအစသးထိၣ်အပရၢလီၤ.